ເຫດເກີດທີ່ລາວພີ່ນ້ອງ, ບໍ່ຄິດບໍ່ຝັນເລີຍວ່າຄົນໄທທີ່ມາທ່ຽວລາວແລ້ວຈະເປັນແບບນີ້. ນີ້ລະເນາະພີ່ນ້ອງ ສາຍສຳພັນໄທລາວ. ສະບາຍດີ, ກາບສະຫວັດດີ FC ທີ່ຮັກທຸກໆທ່ານ, ຍິນດີຕ້ອນຮັບທຸກທ່ານເຂົ້າສູ່ຊ່ອງ ທອງສີສາວລາວ. ສຳລັບມື້ນີ້ກໍມາພົບມາພໍ້ກັບສາວສີສາວລາວອີກເຊັ່ນເກົ່າເຊັ່ນເຄີຍລະເນາະ. ແລະ FC ເດ ພາກັນຮັບຊົມຢູ່ໃສ? ຢູ່ລາວຢູ່ໄທ ຢູ່ໃກ້ຢູ່ໄກ ຄອມເມັນບອກສາວສີແດ່ເດີ. ມາພົບມາພໍ້ກັນໃນມື້ນີ້ເນາະທຸກຄົນ, ສາວສີກໍຈະພາທຸກຄົນໄປເບິ່ງຄວາມໜ້າຮັກ ໜ້າຮັກຂອງນັກທ່ອງທ່ຽວໄທ ທີ່ເພິ່ນເຂົ້າມາທ່ຽວລາວນັ້ນເອງເນາະພີ່ນ້ອງ. ກໍຄືໄດ້ມີຄົນໄທກຸ່ມໜຶ່ງເນາະ ເພິ່ນໄດ້ມາທ່ຽວງານບຸນບ້ານດ່ານປາກເຊເນາະ ເມືອງໜອງບົກ ແຂວງຄຳມ່ວນ. ເພິ່ນຈັດໜັກຈັດເຕັມຈົນວ່າຂຶ້ນຝັ່ງບໍ່ໄດ້ກັນເລີຍເນາະພີ່ນ້ອງ. ດຽວມື້ນີ້ເນາະພີ່ນ້ອງ ສາວສີຈະພາທຸກຄົນໄປເບິ່ງຄວາມໜ້າຮັກ ໜ້າຮັກຂອງນັກທ່ອງທ່ຽວໄທກັນເນາະ ວ່າຈະເປັນແນວໃດ. ແຕ່ກ່ອນທີ່ຈະໄປຮັບຊົມຄລິບວິດີໂອນັ້ນເນາະ ກໍຄືເກົ່າຄືເດີມ ຝາກທຸກຄົນກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ສາວສີແດ່ເດີ. ເອົາລະເນາະທຸກຄົນ ເພື່ອບໍ່ເປັນການເສຍເວລາ ດຽວເຮົາໄປຮັບຊົມຄລິບວິດີໂອນັ້ນໄປພ້ອມໆກັນເລີຍເນາະ. ໄປກັນເລີຍ. ຂໍຕ້ອນຮັບພີ່ນ້ອງຄົນໄທນະຄັບ ທີ່ໄປທ່ຽວທາງ ສປປ ລາວ ກັບມາແລ້ວ. ສະພາບກໍປະມານນີ້ນະຄັບ. ຢູ່ດີມີແຮງ ສະພາບປະມານນີ້ ນະຄັບ ມື້ສຸດທ້າຍ. ເອົາ ຢູ່ດີມີແຮງເດີ. ໂອ້ໂຫ ເບິ່ງກັນ ເບິ່ງກັນ ຄ່ອຍໆມາ. ເບິ່ງສາກ່ອນພີ່ນ້ອງ ຂຶ້ນມາແລ້ວ. ໃຄແຕ່ບໍ່ໄດ້ແບກຂຶ້ນມາເນາະ. ເອົາ ເບິ່ງກັນ ເບິ່ງກັນ ເບິ່ງໄປ. ເພງນີ້ຄືແຜ່ນດິນໄທກຳລັງ ເກີບແລ້ວຢູ່ໃສ ເກີບບັດນີ້ ເອົາເຫ່ຍໄປແລ້ວ. ເກີບກໍບໍ່ເຫັນບັດນີ້ ຂໍຕ້ອນຮັບທຸກທ່ານ ຫາມເອົາ ຫາມເອົາ ພີ່ນ້ອງເຮົານະຄັບ ຂຶ້ນມາຮອດຝັ່ງຮອດຝາແລ້ວ ຍິນດີຕ້ອນຮັບ ເອົາເຂົ້າສູ່ພື້ນທີ່ເອົານະຄັບ. ໄຫວບໍ່ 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 ປີ້ໄວ້ ປີ້ໄວ້. ບໍ່ໄຫວກໍບອກໄຫວເນາະພີ່ນ້ອງເນາະ. ເອົາ ພີ່ນ້ອງມາຮອດແລ້ວນະຄັບ. ເພງນີ້ຄືແຜ່ນດິນໄທກຳລັງ ເປີດລະຕອນກິນເບຍນີ້ມ່ວນໆ. ຂໍຕ້ອນຮັບຄັບ. ດົນຕີຄືມ່ວນແຮງ ເພງກໍຊົງພະລັງ ດົນຕີກໍມ່ວນເນາະພີ່ນ້ອງ. ຄັບ ນີ້ຄືຜົນງານພີ່ນ້ອງນະຄັບ ໄປທ່ຽວທາງ ສປປ ລາວ ກັບມາແລ້ວ ບໍ່ສາມາດຂຶ້ນໄດ້ ຕ້ອງໃຊ້ກຳລັງຂອງເຈົ້າທີ່ທະຫານ ໃຊ້ກຳລັງຂອງກົມການຝ່າຍປົກຄອງ ຊ່ອຍເຫຼືອກັນນະຄັບ ຜູ້ເບິ່ງແຍງ ຈົນໄດ້ຫາມຂຶ້ນມາ. ໂອ້ ນະຄັບ ນີ້ກໍຖືວ່າພໍສົມຄວນນະຄັບ ໃນການຂຶ້ນຈາກໂປະ ທ່ານປະຫຼັດເສືອ ໂອ້ ທີມງານພະຍາບານ ທີມງານແພດ. ເອົາ ຂຶ້ນມາ ຂຶ້ນມາ ຂຶ້ນມາທາງນີ້ລະ. ໄດ້ຫາມຂຶ້ນມາເລີຍພີ່ນ້ອງ. ຜົນງານຫຼັງຈາກມາທ່ຽວລາວ ອາໄສທີມງານກຳລັງວັງຊານະຄັບ ທີມງານກູ້ໄພ ທີມງານກົມປົກຄອງ ທີມງານປອດເສືອ ທ່ານພະຍາບານນະຄັບ ເບິ່ງແຍງ. ເອົາ ເກືອບຂຶ້ນອັນທ່າບັກບໍ່ໄດ້. ທີມງານເຂັ້ມແຂງນະຄັບ ເບິ່ງແຍງພີ່ນ້ອງ. ຂອບຄຸນທຸກທີມງານນະຄັບ ໄປສົ່ງກັນເລີຍນະຄັບ. ເອົາ ມີຮອດອັນໜ່ວຍກູ້ໄພ ມາແລ້ວ ມີຮອດອັນ ມາແລ້ວ ທີມງານພະຍາບານ. ຂອບຄຸນຄັບ ຂອບຄຸນຄັບ. ເມົາໄໝ? ໄມ່ເມົາຄັບ ໄມ່ເມົາ. ທຳໄມໄມ່ເມົາ ຫຼືໄປນອນຢ່າງນັ້ນ? ຜົມງ່ວງເສີຍໆ ຜົມງ່ວງເສີຍໆ ຜົມງ່ວງເສີຍ ໆ ງ່ວງນີ້ກໍໜັກກວ່ານີ້ພຸ້ນນະ. ໂອ້ໂຫ ງ່ວງເສີຍໆ ບໍ່ລົງລົດອີກແລ້ວນະ. ເກັ່ງນະ ຜົມງ່ວງເສີຍໆ ເຫັນໄໝ? ອັນນີ້ກໍຜົນງານເພິ່ນມາທ່ຽວລາວເນາະພີ່ນ້ອງ. ດຽວສາວສີຈະພາທຸກຄົນໄປເບິ່ງເນາະວ່າ ກິນເບຍທີ່ລາວນີ້ເຂົາກິນແບບໃດກັນ ເປັນຫຍັງຄົນໄທເຂົາຄືວ່າເມົາຂະໜາດນີ້ເນາະ. ທຳມະດາສາຍາຂອງອັນເບຍລາວກໍເປັນເບຍລາວ ເບຍຂອງຄົນທີ່ໃດເນາະພີ່ນ້ອງ. ແຕ່ວ່າກິນໄປທີ່ໃດນີ້ລືມເກີບກັນທຸກທີ ບໍ່ໄດ້ລືມເຂົາດອກພີ່ນ້ອງ. ດຽວສາວສີຈະພາທຸກຄົນໄປເບິ່ງຄລິບຂອງອ້າຍເຊຈັງເນາະວ່າ ຄົນລາວເຂົາກິນເບຍແບບໃດເນາະ ຄືວ່າເມົາຂະໜາດນີ້. ດຽວເຮົາໄປເລີ່ມເບິ່ງກັນເລີຍ. ໃຫ້ເບິດໂຈ້ເດ້ ເອົາເບິດ ເບິດ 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 ເບິດແລ້ວ. ເອົາ ໄທເພິ່ນກໍເບິດ ເອົາເບິດ ເບິດ ເບິດ ເບິດ. ເອົາ ເອົາ ຍັງບໍ່ເຫັນນີ້. ເອົາໃໝ່ ເອົາໃໝ່ ເອົາ ບໍ່ ເອົາໃໝ່ ເອົາໃໝ່ ແລ້ວເບິດພ້ອມກັນ. ຕ້ອງເບິດເດ້ ເບິດພ້ອມກັນ. ເບິດລະ. ເອົາ ຕ້ອງເບິດພ້ອມກັນແນ່. ໂອ້ຍ ເອົາໃໝ່ ເອົາໃໝ່. ນີ້ໆ ບໍ່ໄດ້ ເບິດໄປສອງຮອບແລ້ວ ໄຫວໄປສາມຈອບກ່ອນ. ເບິ່ງກ້ອງໄດ້ປະ? ໂອ້ຍ ເພ ກ້ອງເພ ກ້ອງວົງຈອນປິດ. ປິດລະ. ກ້ອງວົງຈອນປິດລະ ບໍ່ເຫັນລະ. ເອົາເບິດໄໝ? ຕ້ອງເບິດພ້ອມກັນ. ເອົາ ຕ້ອງເບິດພ້ອມກັນອີກ. ເບິດພ້ອມກັນມື້ນີ້ນະ. ນີ້ ເຊັດ ເບິດ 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 ເບິດ. ຕ້ອງໄດ້ກອດຄໍກັນເບິດເລີຍ ບໍ່ຊັ້ນກໍບໍ່ແພ້ພີ່ນ້ອງ. ເປັນຈັ່ງໃດກັນແດ່ພີ່ນ້ອງ ຫຼັງຈາກທີ່ວ່າເຫັນຄລິບວິທີການກິນເບຍຂອງຄົນລາວໄປແລ້ວເນາະ. ທີ່ຈິງເນາະ ຄົນໄທບອກວ່າມາກິນເບຍລາວນີ້ຈະບໍ່ຄ່ອຍເມົາໄວເນາະ ເພາະວ່າເບຍລາວນີ້ຈາງ ເພິ່ນວ່າ. ຈັກແຫຼະ ສາວສີກໍບໍ່ເຄີຍກິນເບຍໄທຈັກເທື່ອເນາະພີ່ນ້ອງ ແຕ່ວ່າຟັງເພິ່ນເວົ້າແລ້ວກໍຄືຊິຈາງກັນອີ່ຫຼີ. ແຕ່ວ່າຖ້າໄດ້ມາກິນກັບຄົນລາວແລ້ວຊິເປັນແບບນີ້ລະເນາະພີ່ນ້ອງ ກະຊິຖືກກັນໄໝຢູ່ຕະຫຼອດ. ບາງທີເພິ່ນກໍໃຫ້ກິນເປັນລອບເນາະ ເພິ່ນບອກວ່າ ສົມມຸດວ່າຕັ້ງຈາກຄົນນີ້ເນາະ ກໍຈະກິນເປັນລອບເປັນລອບມາ ຖ້າຜູ້ໃດເບິດກ່ອນກໍໄໝຜູ້ນັ້ນອີກຈອກໜຶ່ງຊີ້ນະ. ແລ້ວກໍຍັງບໍ່ເຈີ 369 ອີກເດ້ພີ່ນ້ອງ ເພິ່ນຈະມີການຈັບໄພ້ເນາະພີ່ນ້ອງ ຜູ້ໃດຖືກໝາກສາມ ໝາກຫົກ ໝາກເກົ້ານີ້ແມ່ນໄດ້ກິນ. ຄັນຜູ້ໃດຖືກໝາກແອັດ ຫຼືວ່າໝາກອັນອີ່ຫຍັງເກາະ ເພິ່ນເອີ້ນຫັ້ນນະ ລະແມ່ນໄດ້ສັ່ງໃຫ້ໝູ່ຢູ່ໃນວົງຫັ້ນກິນກະໄດ້ເນາະພີ່ນ້ອງ. ນີ້ໄດ໋ພີ່ນ້ອງ ວິທີກິນເບຍຂອງຄົນລາວ ກໍມ່ວນໄປອີກແບບໜຶ່ງ ແຕ່ວ່າຕອນເມົາຄ້າງນີ້ເຕ້ ພີ່ນ້ອງ ບໍ່ຢາກມ່ວນປານໃດເນາະພີ່ນ້ອງ. ຕອນກິນນີ້ຍອມຮັບວ່າມ່ວນ ແຖມໄປກິນກັບອັນແກ້ງ ໄປກິນກັບໝູ່ຂອງສາວສີເນາະພີ່ນ້ອງ ທີມງານຂອງສາວສີນີ້ແຫຼະ ກິນກັບນາງເກັດແກ້ວກັບອີກຜູ້ໜຶ່ງເດ້ພີ່ນ້ອງ. ນາງນັ້ນຂີ້ລັກ ຂີ້ລັກໄດ້ກິນເບຍນະພີ່ນ້ອງ ຕ້ອງໄດ້ກອດແຂນກອດຄໍກັນເບິດແລ້ວຈັ່ງເບິດ ບໍ່ຊັ້ນນາງຊິໄໝເຮົາອີກ ເຢັນໃຫ້ແຕ່ເຮົາກິນຜູ້ດຽວໄດ໋ນາງນະ. ກໍແມ່ນຢູ່ວ່າຕົກທ້ອງເປັນຂອງເຮົານະພີ່ນ້ອງ ແຕ່ວ່າຕົກຫຼາຍມັນກໍເມົາຫັ້ນຕິ. ດຽວສາວສີຈະພາທຸກຄົນໄປເບິ່ງຄລິບຄົນໄທເພິ່ນຂຽນກ່ຽວກັບການທ່ຽວລາວກັນເນາະ ວ່າຖ້າວ່າເຈີຄົນລາວແລ້ວຕຳຈອກຟຸບນີ້ ເພິ່ນມີວິທີການເຕືອນກັນແນວໃດເນາະພີ່ນ້ອງ. ຂຽນຫົວຂໍ້ເອົາໄວ້ວ່າ ທ່ຽວລາວເຕືອນໄວ້ກ່ອນເລີຍ ລ່ວງລໍ້ແລ່ກັນໄປເຍີະແລ້ວ ເພິ່ນວ່າ. ເຊິ່ງເພິ່ນເຕືອນກັນມາເນາະ ກໍຈະມີຢູ່ຫົກຂໍ້ເນາະພີ່ນ້ອງ. ອັນທີໜຶ່ງນີ້ເພິ່ນບອກວ່າ ຖ້າຄົນລາວຊວນເຮົາຕຳຈອກ ໝາຍເຖິງຊວນເຮົາດື່ມຕາມທຳນຽບ. ອໍ ຕຳຈອກຕ້ອງດື່ມໃຫ້ໝົດແກ້ວເທົ່ານັ້ນ. ແມ່ນ ເອົາຕຳ ຕຳ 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 ກໍຄືເບິດເລີຍເນາະພີ່ນ້ອງ. ຕຳແລ້ວກໍຍົກພ້ອມ ຕຳແລ້ວວາງບໍ່ໄດ້ເດ້ ເຂົາບໍ່ໃຫ້ວາງເດ້. ຂໍ້ທີສອງເນາະ ເພິ່ນບອກວ່າ ຄົນລາວຮ່າງກາຍສະໜິດກັບເບຍມາກ ຄໍແຂງກັນມາກ ຢ່າເຜີໄປທຽບລຸ້ນ ອ້ວກພຸ້ງມາໜັກຕໍ່ໜັກ. ໂອ້ ເປັນບາງຄົນເນາະພີ່ນ້ອງ ສາວສີກໍຄໍບໍ່ແຂງ ກິນໄດ້ໜ້ອຍດຽວ ຈິບໆໄດ້. ອັນທີສາມເນາະ ເພິ່ນບອກວ່າ ຄົນລາວຊັດເບຍກັນຖີ່ເປັນລັງ ດື່ມໄປເລື້ອຍໆຍາວໆ ບາງທີຕຳຈອກກັນຢັນອີ່ຫຍັງ ຢັນສະຫວ່າງຍັງມີ. ອໍ ແມ່ນໆ ຄັນວ່າໄດ້ຕັ້ງວົງກິນແລ້ວ ທີ່ຈິງນະກະໄປບໍ່ສອງແກ້ວຊີ້ນະ ວ່າໄດ້ກິນສອງແກ້ວ ແລ້ວອີກສອງແກ້ວ ແລ້ວກໍມາອີກສອງແກ້ວ ແລ້ວສຸດທ້າຍກໍເປັນລັງເນາະພີ່ນ້ອງ. ເມົາວ່າສຸດທ້າຍນະ. ອັນທີສີ່ເນາະ ເພິ່ນບອກວ່າ ຢ່າໄດ້ຄິດມອມເຫຼົ້າສາວລາວ ຫຼືທ້າສາວລາວດື່ມ ສາຍປາຕີ້ຄິດໃຫ້ດີກ່ອນໄປຊົນແກ້ວກັບເຂົານະ. ແມ່ນໆໆ ນາງເກັດແກ້ວຄໍແຂງເດີພີ່ນ້ອງ ຝາກໄປເບິ່ງນາງແດ່. ອັນທີເທົ່າໃດບໍ່ຈື່ແລ້ວເນາະພີ່ນ້ອງ ເພິ່ນວ່າ ຢ່າເຜີໄປພູດວ່າໝົດແກ້ວ ໜັກກວ່າຕຳຈອກອີກ. ໜັກ ເບິດແກ້ວນີ້ກໍຄືວ່າຊົນແກ້ວແລ້ວກໍຕ້ອງເບິດເດ້ພີ່ນ້ອງ ບໍ່ແມ່ນວ່າຊິຊົນແລ້ວກໍວາງ ບໍ່ໄດ້ເດ້. ຫາກດື່ມແອລກໍຮໍ ແນະນຳໃຫ້ເລືອກດື່ມເບຍດີສຸດ ຫຼີກລ່ຽງດື່ມເຫຼົ້າ ຫາກເຈີເຫຼົ້າເຖື່ອນອັນຕະລາຍ. ເຫຼົ້ານີ້ຈະມີເຫຼົ້າຫຼາຍຊະນິດເນາະພີ່ນ້ອງລາວ ຈະມີເຫຼົ້າໂຮງງານແດ່ ຈະເປັນເຫຼົ້າຕົ້ມທີ່ວ່າເຮົາຕົ້ມເອງແດ່. ເຫຼົ້າຕົ້ມນີ້ເມົາໄວເນາະພີ່ນ້ອງ ຈະປຸກ ແບບລົດຊາດນີ້ຈະກືນລົງໄປແລ້ວຊິແສບທ້ອງເລີຍພີ່ນ້ອງ. ແຕ່ວ່າເຫຼົ້າໂຮງງານນີ້ຈະເປັນເຫຼົ້າທີ່ເບົາໆເນາະພີ່ນ້ອງ ເອົາມາປົນກັບອັນອື່ນໄດ້. ແຕ່ວ່າຄັນໄດ້ເມົານີ້ກໍໜັກຄືກັນເດ້ພີ່ນ້ອງ ເຕືອນໄພກັນໄວ້ກ່ອນເນາະພີ່ນ້ອງ. ແຕ່ຖ້າວ່າໄດ້ມາກິນເຫຼົ້ານີ້ກໍຄືຫ້າມໄປກິນປົນກັບອັນອື່ນ ເພາະບໍ່ຊັ້ນແລ້ວເມົາໜັກແນ່ນອນພີ່ນ້ອງ. ກິນເຫຼົ້າໄປປະມານອຶກດຽວຄານີ້ ແລ້ວເວລາເຮົາໄປກິນເບຍຕໍ່ນີ້ບໍ່ເກີນສາມແກ້ວພີ່ນ້ອງ ນັອກ ບອກເລີຍວ່ານັອກຢ່າງດຽວເນາະພີ່ນ້ອງ. ແຕ່ວ່າອັນຕະລາຍຫຼືບໍ່ນັ້ນກໍສູສີກັນເນາະພີ່ນ້ອງ. ທຸກຢ່າງມັນກໍມີອັນຕະລາຍເບິດ ແຕ່ວ່າເຫຼົ້າເຮົາຕົ້ມເອງຈະບໍ່ອັນຕະລາຍເທົ່າໃດນະພີ່ນ້ອງ. ແຕ່ວ່າຄືເຫຼົ້າເຂົາກິນໃນ ຢູ່ອັນສະຖານທີ່ດັງໆ ຕອນຊ່ວງປີກາຍນີ້ນະພີ່ນ້ອງ ສາວສີກໍບໍ່ຮູ້ວ່າເຫຼົ້າອີ່ຫຍັງນະພີ່ນ້ອງ ສາວສີກໍບໍ່ເຄີຍກິນຈັກເທື່ອ. ສ່ວນຫຼາຍເຫຼົ້າເຮົາກິນນີ້ກໍຈະເປັນເຫຼົ້າປົກກະຕິນະ ເປັນເຫຼົ້າໂຮງງານ ເປັນເຫຼົ້າເຮົາຕົ້ມເອງ ເປັນເຫຼົ້າທີ່ວ່າປອດໄພນະພີ່ນ້ອງ ກິນໄດ້ ກິນແລ້ວກໍເມົາຄືກັນນັ້ນແຫຼະ ແຕ່ວ່າກິນຫຼາຍກໍບໍ່ດີນະພີ່ນ້ອງ. ແລະນີ້ເນາະກໍເປັນຮູບພາບທີ່ຄົນໄທເພິ່ນຂຽນເຕືອນຄົນໄທດ້ວຍກັນເນາະວ່າ ຖ້າຫາກວ່າມາທ່ຽວລາວແລ້ວ ຢ່າຫ້າມເຮັດສິ່ງນີ້ເດັດຂາດເນາະພີ່ນ້ອງ. ເປັນແນວໃດກັນແດ່ທຸກຄົນ ຫຼັງຈາກທີ່ວ່າໄດ້ຮັບຊົມຄລິບນີ້ຜ່ານໄປແລ້ວເນາະ ທຸກຄົນຮູ້ສຶກແນວໃດ ຄອມເມັນບອກສາວສີແດ່ເດີ. ສຳລັບຄລິບວິດີໂອນີ້ເນາະພີ່ນ້ອງ ສາວສີກໍມີຄລິບ ແລ້ວກະຄວາມສຳພັນດີໆ ຈາກສອງຝັ່ງໄທລາວເຮົາມາໃຫ້ເບິ່ງກັນພຽງແຕ່ສ່ຳນີ້ເນາະ. ຖ້າຫາກວ່າແມ່ນໃຜທີ່ວ່າມັກຄລິບແບບນີ້ເນາະ ກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ສາວສີແດ່ເດີ. ສຳລັບຄລິບນີ້ເນາະທຸກຄົນ ສາວສີກໍຕ້ອງຂໍຕົວຈົບຄລິບກັນພຽງເທົ່ານີ້ ໄວ້ພົບກັນໃນຄລິບຕໍ່ໄປ. ໄປກ່ອນເດີ ບາຍບາຍ ຂໍຂອບໃຈ.